ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዝብ ዐቢ አሩስ እግል አንብት። አወላይ መሀረጃን ፍልም አስመራ እብ ረስሚ ትከሰተ። መዐምረት ጀራዲን ምዴርየት ከርከበት ጠለባት ድዋሮም እግል ልወጅዶ ክም ከድሞ ሸርሐው። ብድረ መካይን ወቱክቱክ ዮም 22 ማርስ ዲብ አስመራ ገብአት። ትራምፕ ኤራን ጸባብ ሁርምዝ እት 48 ሳዐት ሐቆ ኢፈተሐቱ፣ መርከዝ ካህርበት ለዐድ ክም ደምር ሐዘራ። ዴሽ ሩስያ ዲብ ብንየት ተሕትየት ጣቀት ዩክሬን ህጁም ክም ወደ ሐበራ። ዲብ ቀጠር በሳደፈት ብቆት ወዲቅ ሄሊኮፕተር ዐስከርየት ሰቦዕ አንፋራ ኩሎም ሞተው። ተፋሲል አክባር። አወላይ መሀረጃን ፍልም አስመራ እግል አትሐሶሳይ ፈን ፍልም ኤሪትርያ እባ ትብል ስቅራት ማሌ 21 ማርስ ዲብ አስመራ ሲነመት ሮማ ትከሰተ። ዲባ ውዘራእ ለብእቶም ሰብ መዝ ሕኩመት ወፈናኔን ለሐድረው ዐደት፣ መፈወድ ዓዳት ወርያደት ሰፊር ዘመዴ ተክሌ ዲባ አስመዐ ከሊመት፣ እሊ ዲብ አስመራ ለገብእ መሀረጃን ክም መአንበት ተጃርብ ለልትረከብ ምኑ ክምቱ እንዴ ሐበራ፣ ዲባ መጽእ ወክድ ዲብ ኩላ ወጠን እግል ልግባእ ወወጠንያይ መሀረጃን ፍልም ኤሪትርያ እግል ልዳሌ ወምኑ ወኬን እድንያይ መሀረጃን ፍልም ኤሪትርያ እግል ልግባእ ናይ ቅሩብ ወሪም ወክድ በራምጃት ክም ሀላ አብርሃ። ፍልም ክም ክፋል ፈን፣ ፈዛዐት ዓዳት እት ሙጅተማዕ ለአወቅል ዶር ክም ቡ ለሸርሐ ሰፊር ዘመዴ፣ እግል አምር ታሪክ ወዓዳት እብ ህውየትካ እግል ትሽነን ወውሕደት ሙጅተማዕ እግል ትደቀብ ለአሰዴ፣ ዲብ ወክድ ሐጪር እግል ትቅርኡ ለትቀድር፣ ለትደርስ ምኑ ወለትትለወቅ እቡ ክታብ እግል ልትበህል ከም ቀድር ሸርሐ። እት ደንጎባ ዲብ መጃል ፍልም ልታኬነ ለሀላ ሽቁል ዐቢ ከምቱ እንዴ አብርሃ፣ ሩእየትና ዐቦት ፍልም ዐድና እንዴ ትሳዌት፣ እብ ኩሉ ሀገጊት ዐድና እብ ነውዕየቱ ወዐደዱ ለልትአመር እግል ሙጅተማዕ ክደማት ታመት እንዴ ሀባ፣ መስኢቱ ለለአተምም እግል ልግባእ ወጅህድ ሕበር ከም ለአትሐዜ አተበታ። ረኢስ ለጅነት መመቅርሐይት አወላይ መህረጃን ፍልም አስመራ ሰይድ ሞሃድ ስሌማን እብ ጀህቱ፣ ዲባ ምን ዮም 21 እስክ 29 ማርስ ለልሰርገል በራምጅ ናይ ወጠን፣ እጅትማዕየት፣ ተዕሊም ወሻም ጽበጥ ለቡ ዝያድ 50 አፍላም አስል ናይ ዐድና ዲብ ሲነመት አስመራ፣ ሐማሴን ሮማ ወአምፔሮ ከም ልትቀደም እታ፣ ከምሰልሁማ ዲብ ታሪክ ፍልም ኤሪትርያ፣ እድንያይ ስናዐት ፍልም፣ ሓለት ስናዐት ፍልም እትሊ ወክድ፣ አዋይን ሙስተቅበል አፍላምና ወእግል ልግብኡ ለወጅብ ዲባ ልብል አርእስ ክቱብ በሐስ ከም ልትቀደም አፍሀመ። ዲብ ምዲርየት ከርከበት አግዳም መሓዛት በርካ ወአሳዋ ዲብ ዐማር ሐመሊ ወፍሬታት ለሸቁ ሐረስቶት፣ እተ ዮም እንዴ ዐበው ጠለባት ድዋሮም ወምኑ ወኬን እግል ለአታሞ ዲብ ለከድሞ ዲቡ ለህለው ወክድ ምስል ካድሞም ወሀደፎም ለልትመጣወር ሰዳይት እግል ትግባእ እግሎም ጠለብ ቀደመው። ምዴርየቶም እግል ሐርስ ጀሪፍ ለትናስብ ክምታ ለሐበረው ሐረስቶት፣ እብላ ወድዋ ጀርቤ ወወድዉ ለህለው ጅህድ ለትፈናተ ሐመሊ ወጣፍ እንዴ ዐመረው ዲብ ዕዳጋታት ቀድሞ በክት ሽቁል ከስቶ ክም ህለው እንዴ ሐበረው፣ ምና እብ ሰብ ክራይ አራዲ ለአመጽእ ሕዲና እተይ ለተድሕን ወቃኑንያይ ወራታት መትነፍዖት ርድ እግል ልተብዖ ለአሰዴ ምስዳር እግል ትትነሳእ ትፋነው። መስኡል ውሕደት ዐማር እቅትሳድ አሰይድ ገብረልኡል ዮሐንስ፣ ዲብላ ምዴርየት ለሀለው ሰብ ጀራዲን ዲብ መትመዳድ ሐመሊ ወአብካት ሽቁል ዶሮም ወዱ ክም ሀለው፣ ዐደድ ሰብ ጀራዲን ህዬ ምን ወክድ ዲብ ወክድ ለዐቤ ክም ሀላ፣ ለልትቀደም ጠለብ ለለአታምም ወአፍረዮት ለለአትናይት ጅህድ ክም ለአትሐዜ ተሐሰባ። መስኡል መክተብ ሐርስ አሰይድ ነገዴ ገብረአብ ህዬ፣ ዲብላ ምዴርየት ዲብ ድምያት ቲፋየት፣ ማኬት ወከጀላይ ለልትበህል ድዋር ሐድ 650 ሄክታር ርሕብ ለቡ 43 ጀራዲን ክም ሀላ ሐቆለ ሐበራ፣ ምስል ለሀላ ጠለባት ሐርስ እብ ዕጹፋት ክም ለዐቤ ደማነቱ ሸርሐ። ለሐረስቶት ዲብ ደንጎባ ዲብ ምዴርየት ከርከበት ለሀላ መካስብ ሐርስ ጀሪፍ እብ ዋጅብ እንዴ አመረው፣ ዲብ መንፈዐቶም ወመንፈዐት ምጅተመዖም እግል ልውዓል ወዱ ለህለው ጅህድ፣ እት ሀደፉ እግል ልብጻሕ ሰዳይት ምህነት ወብዕድ እግል ትግባእ እግሎም ወእግል ልሕረሶ ዲቡ ለቀድሮ አራዲ እግል ልትሀየቦም ፋነው። እድንያይት አምዕል ዳውን ሲንድሮም ድድ በይን ምስል ንግባእ እባ ትብል ስቅራት እብ ደረጀት አቅሊም ምግብ ማሌ 21 ማርስ ዲብ አስመራ ትዘከረት። መስኡል ፈሬዕ መሕበር ምስክና ዐቦት ወዐቅል አሰይድ ሄኖክ ገብረእዝጋብሄር እተ አስመዐ ከሊመት፣ ሩእየት ወሀደፍ መሕበር እግል ልትሐቀቅ፣ ምስል ኩለን ጀሃት ሕኩመት ወሰብ ሽርከት ላቶም መሓብር እንደ ተዓወና፣ ምስል ምስክና ዐቦት ወዐቅል ለነብሮ መዋጥኒን፣ ሕቁቆም እግል ልትሐፈዝ ወመንበረቶም ወመንበረት ዓይላቶም እግል ትስኔ ጅህድ ገብእ ክም ሀላ ሸርሐ። እት መክተብ ምግባይ መሕበር መስኡል ጠወሮት መቅደረት አዳም መምህር ሀይለ ዮሐንስ እብ ጀህቱ፣ ምስክና ዐቦት ወዐቅል ለቦም መዋጥኒን ጾር ዓይላቶም ሌጣ እግል ኢልግብኦ ሰበት ኢወጅብ፣ ፈሀም ወፈዛዐት ምጅተማዕ እግል ልዕቤ አሳሲ ክምቱ አፍሀመ። ዳውን ሲንድሮም ዲብ መትካፋል ሕኖት ወድ አዳም ለሳድፍ እስክ እላ ሰበቡ አክል ሕድ ለይተአመራ ቀሊል ቴለል ፍንቱይ ክምቱ፣ ዲብ ዐለም ህዬ ምን 54 ሚልዮን ወለዐል አረይ ክም ሀለው ተቃሪር ዓፍየት ለሐብር። እድንያይት አምዕል ዳውን ሲንድሮም እብ ደረጀት ዐለም እግል 15ይት ኢነታ፣ ዲብ ዐድነ ህዬ እግል ሳብዐይት ኢነታ ትዘከር ህሌት። እብ ፌዴሬሽን ብድራ መካይን ወቱክቱክ ለአትነዘመት ብድራ፣ ዮም 22 ማርስ ዲብ አስመራ ድዋራት ቤት ገርግሽ ገብአት። እትላ ብድራ እብ ዓመት 75 መትባድረት መካይን ዲብ ሰቦዕ ደረጀት በህለት ምን 1000 ሲሲ እስክ 2000 ሲሲ ቱርቦ እንዴ ትካፈለው ልትባደሮ ዲብ ህለው፣ ሰቦዕ መትባድረት ቱክቱክ ህዬ ዲብ ደውሪ 175 ሲሲ ወ125 ሲሲ ለአትነዘመት እግሎም ብድራ ወደው። ዲብ ናይ 2000 ሲሲ ምነ ሻረከው ሰማን መትባድረት ሊኒያርዶ ሞዲቺ፣ ሙሉብርሃን ሰለሙን ወሚልክያስ ርእሶም ምን አወላይ እስክ ሳልሳይ ፈግሮ ዲብ ህለው፣ ዲብ ናይ 175 ሲሲ ቱክቱክ ለአሻረከው ሐምስ መትባድረት ህዬ፣ አወላይ ምስግና መሓሪ፣ ካልኣይ ኢሎዲ ጎይትኦም ወሳልሳይ እምባዬ ሳሙኤል ተዐወተው። እምበል እሊ፣ ዲብ ናይ 1300 ሲሲ ደውሪ ምነ ሻረከው ስስ መትባድረት ቤተልሔም ፍጹም ሳልሰይት እንዴ ገብአት፣ ዲብ ፔድዩም ዐርገት። ናይብ ረኢስ ወጠንያይ ፌዴሬሽን ብድራ መካይን ወቱክቱክ አሰይድ ስምኦን ወልደሚካኤል፣ ክልኤ ምነ መትባድረት አንሳት ሰበት ዐለያ ለልአትናይት ምንማቱ፣ ዝያድ እግል ልትከደም ከም ወጅብ አትፋቀዳ፣ ለብድራ እግል ልትሰርገል ለተዓወነው ወእግል አተላላይላ መጃል ለአከድመው መትባድረት ሐመዳ። እት ደንጎባ ናይላ እብ ኤርቲቪ ሙባሽር ለአጠለቀት ወብዝሓም ፈተቸ ርያደት ምን ቅሩብ ለዓፈዋ ብድራ እግላ ተዐወተው ጀዋኢዝ ተሀየባ። ምተቅብለትና ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። ረኢስ ዶናልድ ትራምፕ፣ ኢራን ከሊጅ ሆርምዝ ዲብ ቀበት 84 ሳዐት ሐቆ ኢፈትሐቱ፣ መርከዝ ካህረበት ለዐድ ከም ደምር ሐዘራ። ህቱ ለተሐዚር አንፋር ሕልፍ ቅብለት አትላንቲክ ኔቶ ለእብ ኢራን ድቡእ ለሀላ 20 ምእተይት ምን ቤትሮል ዓለም ለልሐልፍ እቡ ከሊጅ ሆርምዝ መራክብ ሐርብ እግል ትንዳእ ቀድመ ለሀላ ሊካ ከብቴ ሐቆ ሐግለት ቱ ለሀበዩ። ኢራን እብ ጀህታ፣ ረኢስ ትራምፕ እላ ልብላ ለሀላ ምስዳር ሐቆ ነስአ፣ ዲብ መንጠቀት ምግባይ ምፍጋር ጸሓይ ለሀላ ናይ አሜሪካ ወእስራኤል ብንየት ተሕትየት ጣቀት፣ መራክዝ ሐብሬ ወመአሰሳት አትጫራይ ማይ ለአመመ ህጁም ከም ትወዴ አትአመረት። እሊ ክእነ ዲብ እንቱ፣ ዔቅባይ ሰውረት ኢራን ዮም 22 ማርስ ዲብ እንክር ግብለት እስራኤል ዲብ ሀላ መርከዝ ጣቀት ነወውየት ዲሞና እበ ወደዩ ህጁም ደማር ከም ጀሬት ሸርሐ። ለህጁም በሊስላ እብ አሜሪካ ወእስራኤል ዲብ መራክዝ ነወዊ ኢራን ናታንዝ ለገብአ ለክፍ ክምቱ ሰብ ስልጠት ኢራን ሸርሐው። እብ ጀሀት ብዕደት ሕኩመት ስዑድያ ዲብ ሰፋረት ኢራን ሸቁ ለዐለው ዲብሎማሲይን ዲብ ቀበት 24 ሳዐት ምን ዐዳ እግል ልፍገሮ አማውር ሓለፈት። ውዛረት ካርጅየት ስዑድያ ዲብ አፍገረቱ ሸሬሕ፣ ለቀራር በሊስላ እብ ኢራን ዲብ አርዳ ወከሊጅ ዐረብ ገብእ ለሀላ ህጁማት ክምቱ ሐበረት። ምስል እሊ ለገይስ ከበር፣ ዲብ ዮም 21 ማርስ እት ብሪጣንያ ዲብ ኢራን ገብእ ለሀላ ዐመልያት ለልትቃወም አሴራር ሰላም ገብአ። ለመሴረት ዲብ ኢራን ገብእ ለሀላ ምን ቃኑን በራ ለቤለው ሓላት ዐስከሪ ወዲብ ቅጣዕ ቃዛ ገብእ ለሀላ ህጁማት እግል ልብጠር ትላከው። እምበል እሊመ፣ ሕኩመት ለዐድ አሜሪካ መራክዘ ዐዳ እንዴ ትነፈዐት፣ ዲብ ኢራን ለሀላ መራክዝ ሜሳይል እግል ትህጀም ስምሐታት ቃመው። ዴሽ ሩስያ ዲብ ብንየት ተሕትየት ጣቀት ወአህዳፍ ዐስከሪ ዩክሬን ህጁም ክም ወደ ሐበራ። ውዛረት ድፋዕ ሩስያ ዲብ አፍገረቱ ሸሬሕ፣ ለህጁም ዲብ ዩክሬን ለሀላ 144 አካናት ዐስከሪ ለአመማ ክምቱ ወሀደፉ ክም ዘብጠ አትአመረት። ለህጁም እብ ምን ክርን ለሸፍግ ሚሳይላት ወአሰዋጌን ለአለበን ጥያራት ክም ገብአ ለውዛረት እብ ተውሳክ ሐበረት። እብ ሰበብለ ህጁም ዲብ ብዙሕ ድዋራት ዩክሬን ደማር ትርድት ወአትካራም ካህረበት ከም ጀራ ሰብ ስልጠት ሕኩመት ዩክሬን ሕቡራም ህለው። ዴሽ ሩስያ እብ ዩክሬን ለገብአ ልግባእ ህጁም በሊስ ክም ለህይብ እቱ ለሐብር ሀላ። ዮም 22 ማርስ ዲብ ቀጠር እበ ሳደፈት ብቆት ወዲቅ ሄሊኮፕተር ዐስከርየት ሰቦዕ አንፋራ ኩሎም ሞተው። ለሄሊኮፕተር ዲብ ተድሪብ እተ ዐለት እቱ ወክድ እበ ሳደፈያ መሻክል ቴክኒክ ዲብ ማይላ ዐድ ከም ወድቀት ውዛረት ድፋዕ ቀጠር አትአመረት። ሰበብላ ብቆት እግል ልደሌ ተሕቂቅ ገብእ ክም ሀላ ለውዛረት ሕብርት ህሌት። ምነ አረይ አርበዕ አንፋር ዴሽ ቀጠር ወሰለስ መዋጥኒን ትርክ ክምቶም ተአምራ። እላ ብቆት እላ ዲብ ምግባይ ምፍጋር ጸሓይ ሱዱፍ ለሀላ ደግሽ እብ ዲብ ልትኬለም ዲባ መጽእ እቱ ለሀላ ወክድ ሳድፍ ህሌት። ምናታ ለሳደፈት ብቆት ምስላ ደግሽ ዐላቀት ክም ባ ለለርኤ እስባት ክም አለቡ ሰብ ስልጠት ቀጠር ሸርሐው። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። አወላይ መህረጃን ፍልም አስመራ እብ ረስሚ ትከሰተ። መዐምረት ጀራዲን ምዴርየት ከርከበት ጠለባት አድዋሮም እግል ልወጅዶ ከም ከድሞ ሸርሐው። ብድራ መካይን ወቱክቱክ ዮም 22 ማርስ ዲብ አስመራ ገብአት። ትራምፕ ኢራን ጸባብ ሁርምዝ እት 84 ሳዐት ሐቆ ኢፈትሐቱ መርከዝ ካህረበት ለዐድ ከም ደምር ሐዘረት። ዴሽ ሩስያ ዲብ ብንየት ተሕትየት ጣቀት ዩክሬን ህጁም ክም ወደ ሐበራ። ዲብ ቀጠር እበ ሳደፈት ብቆት ወዲቅ ሄሊኮፕተር ዐስከርየት ሰቦዕ አንፋራ ኩሎም ሞተው። ከሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ሰላም።